ອ້າວ ທຸກຄົນ ເລື່ອງນີ້ຊິມາເບິ່ງເລື່ອງນັກທ່ອງທ່ຽວຄົນໄທເນາະ ທີ່ມາທ່ຽວລາວເນາະ ກໍຖືກແມ່ຄ້າຄົນລາວໂກງເງິນ. ຂໍເຕືອນເນາະ ພີ່ນ້ອງ ນັກທ່ອງທ່ຽວຄົນໄທ ທີ່ຢາກມາທ່ຽວລາວເນາະ ລະວັງແມ່ຄ້າເນາະ. ຢູ່ລາວມັນເກີດຂຶ້ນເລື້ອຍໆ ການໂກງເງິນນັກທ່ອງທ່ຽວນະ ບໍ່ແມ່ນແຕ່ເປັນຄົນໄທ ຫຼື ຄົນຕ່າງປະເທດກໍມີຄືກັນ ຄົນລາວດ້ວຍກັນກໍຍັງມີຄືກັນເນາະ. ເລື່ອງນີ້ມັນມີຄວາມຈິງເດີ ຖ້າບໍ່ມີຄວາມຈິງນີ້ ເຂົາບໍ່ອອກມາເວົ້າດອກເນາະ. ສຳລັບນັກທ່ອງທ່ຽວຄົນໄທ ນ້ອຍຄົນດອກທີ່ເຂົາຈະມາຫາເລື່ອງຫາລາວນະ. ສ່ວນຫຼາຍນະ ຄົນທີ່ເຂົາມາລາວເປັນປະຈຳນະ ເຂົາບໍ່ຄ່ອຍຫາເລື່ອງຫາລາວເນາະ ເລື່ອງກ່ຽວກັບເລື່ອງແບບນີ້ນະ. ຖ້າແມ່ຄ້າຄົນລາວນະ ບໍ່ໄປໂກງເງິນເຂົາ ຫຼືວ່າບໍ່ເອົາປຽບລູກຄ້ານະເນາະ ເຂົາຈະບໍ່ເວົ້າເດັດຂາດ ຄົນທີ່ເຂົາມາດຸໆນະ. ອັນນີ້ກໍເປັນບາງບ່ອນບາງເຂດນະ ກໍມັນບໍ່ໄດ້ເປັນໝົດທຸກບ່ອນເນາະ. ດຽວເຮົາໄປເບິ່ງຄລິບນຳກັນກ່ອນວ່າເປັນແນວໃດແທ້. ຟັງຄລິບກ່ອນ. ມາຕໍ່ກັນ EP ສຸດທ້າຍ ສຸດທ້າຍແລ້ວເດ້ບາດນີ້ ຊິບໍ່ເວົ້າແລ້ວເລື່ອງນີ້ ເຊັງ. มาดูเหตุผลที่ผมตัดสินใจเข้าร้านนี้กันครับ ประเด็นที่หนึ่งเลยนะ มีคนบอกว่าเพราะผู้สาว ผู้สาวบ้านป้ามึงวะ มีแต่คนรุ่นแม่กูทั้งนั้น และที่เห็นเนี่ย เห็นไหม น้องๆพวกเนี้ยคือไปด้วยกัน และผู้หญิงหมวกแดงเนี่ยแฟนผม แล้วบอกว่ากูไปจกนั่นจกนี่ โอ้ย ราคานี่บอก กูจัดได้สามคน 8,000 บาทนี่ และอีกอย่างหนึ่งผมไปกับแฟนด้วยนะครับทุกคน ตัดไปได้เลยเรื่องผู้หญิงอะ ประเด็นที่สอง มีคนบอกว่าสภาพร้านแบบนี้ทำไมถึงกล้านั่ง เข้าใจคำว่าไปเที่ยวไหมครับ เออ ผมไปเที่ยว แล้วผมอยากลองของป่า ก็เลยอยากลองเบิ่ง แค่นั้น และที่สำคัญเขาทำให้กินด้วย ก็เลยเข้ามากิน เข้ามานั่ง และประเด็นสุดท้ายที่ผมตัดสินใจเข้าไปเพราะอะไรรู้ไหม เพราะคนลาวส่วนใหญ่ที่ผมเจอมีแต่คนดีๆทั้งนั้น ไม่คิดว่าจะทำกันแบบนี้ไง อ่ะ แล้วดูเนี่ย เนี่ย กูยังถ่ายรีวิວให้เขาเฉยเนี่ย ຢ່າງໜຶ່ງເດ້ ຊິຮູ້ສຶກອົບອຸ່ນຢ່າງໜຶ່ງຄືແບບເໝືອນເຮົາມາກິນຂ້າວບ້ານຍາດ ເຮົາກໍຊິໄປຊື້ມາເຮັດໃຫ້ ອາລົມເໝືອນແບບລຸງປ້ານ້າອາເຮັດກັບເຂົ້າໃຫ້ກິນ ບັກພິກບັກພາຍບໍ່ເອົາກໍໄດ້ ລະວ່າເງິນ ລືມໄປວ່າລຸງປ້ານິໄສໄມ່ດີມັນກໍມີ ລະວ່າ ວ່າຈະຊື້ເບຍໃຫ້ກິນ ວ່າຈະຊື້ເບຍໃຫ້ກິນ ເຮົາກໍສ່ຳມາກິນເຂົ້າບ້ານພີ່ນ້ອງນີ້ລະແມ່ ກໍແມ່ນ ແມ່ນບໍ່ລະ ແມ່ນໆ ແລະທຸກປະໂຫຍກທີ່ກູພູດ ຮູ້ສຶກເໝືອນກັບວ່າມາບ້ານພີ່ເມືອງນ້ອງ ເອີ ແລະທີ່ຜົມລົງຄລິບໄປເນີ້ຍ ມີຄົນໄທຫຼາຍຄົນທີ່ໂດນເໝືອນຜົມນະ ບາງຄົນເນີ້ຍໂດນໄປເຖິງ 20,000 ບາດກໍມີນະທຸກຄົນ ເພາະອະໄລ ເພາະເຂົາໄມ່ຮູ້ໄງ ທີ່ຜົມທຳຄລິບອອກມາກໍແຄ່ຢາກຈະເຕືອນຄົນໄທນະຄັບ ຝາກໄວ້ເປັນອຸທາຫອນດ້ວຍ ແຕ່ທີ່ປະເທດລາວອະ ທີ່ທ່ຽວດີໆມີເຍີະນະ ຜົມໄປມາເຍີະແລ້ວ ມີແຄ່ອີ່ຊ່ອງຕາອູນີ້ແຫຼະທີ່ຜົມແບບໄມ່ໂອເຄອະ ມັນໂພດ ມັນໂພດ ຮະ ງ່າຍໆວ່າວັງອີຫຼຸບ ອີກລອບໜຶ່ງ ວັງອີຫຼຸບ ວັງອີຫຼຸບ ກູຄືເປັນຕາຫຼຸບແທ້ລະມື້ນີ້. ອ້າວ ເລື່ອງນີ້ກະຂໍບໍ່ທັນເຂົ້າຂ້າງທາງໃດເນາະ ແຕ່ກະຢາກເຕືອນເນາະ ທາງແມ່ຄ້າ ແລ້ວກະນັກທ່ອງທ່ຽວ ກ່ອນຈະເຂົ້າຮ້ານຫັ້ນນະເນາະ ທຸກຄັ້ງຫັ້ນນະ ຖ້າໃນຮ້ານມັນບໍ່ມີລາຄາຕິດນະ ສິນຄ້ານະ ທຸກຢ່າງນະເນາະ ຢູ່ໃນຮ້ານນະ ກ່ອນອື່ນເຮົາຢາກຫຍັງ ເຮົາຕ້ອງຖາມລາຄາກ່ອນເນາະ. ເພື່ອຫຍັງ? ເພື່ອບໍ່ຢາກໃຫ້ເຂົາຕົວະເຮົານີ້ເນາະ ເພື່ອວ່າເຂົາມັກຕົວະເດ້ ມັນບໍ່ມີລາຄາເດ້ ເປັນການເວົ້າຈາກປາກເຮົາເນາະ ອັນນີ້ລາຄາເທົ່ານີ້ ເວລາເຂົາເອົາມາໃຫ້ເຮົາກິນແລ້ວນະ ເຮົາຈຶ່ງຖາມລາຄານະ ສິ່ງທີ່ເຮົາກິນໄປແລ້ວນະ ຖ້າເຂົາເວົ້າເທົ່າໃດ ເຮົາກໍຕ້ອງຈ່າຍຂະໜາດນັ້ນແມ່ນບໍ່? ສະນັ້ນກໍຕ້ອງລະມັດລະວັງໃນເລື່ອງນີ້ເນາະ ເລື່ອງການເຂົ້າຮ້ານ ຖ້າໃນຮ້ານໃດມັນບໍ່ມີລາຄາໃນສິນຄ້າທີ່ເຮົາຈະເອົາມາກິນ ຫຼືວ່າເອົາມາດື່ມເນາະ ສະນັ້ນເຮົາກໍຕ້ອງຖາມກ່ອນ ໂຕນີ້ລາຄາເທົ່າໃດ ເພື່ອຢາກບໍ່ໃຫ້ແມ່ຄ້ານັ້ນໂກງເຮົາແມ່ນບໍ່? ເຮົາຕ້ອງລອບຄອບແດ່ຈັກໜ້ອຍເນາະ ບໍ່ແມ່ນວ່າເຂົ້າໄປລະຈັບເອົາມາກິນ ມາກິນເລີຍແມ່ນບໍ່? ແລ້ວຈະໄປຖາມລາຄາຕາມຫຼັງນີ້ ຖືກແມ່ຄ້າເຂົາມັກໂກງ ເຂົາກໍເວົ້າເອົາໂລດແມ່ນບໍ່? ສະນັ້ນຄລິບນີ້ເນາະ ກໍຂໍຝາກເຖິງແມ່ຄ້າທີ່ຂາຍເຄື່ອງ ຫຼື ຢູ່ໃນຮ້ານນັ້ນນະ ອອກມາຊີ້ແຈງກ່ອນ ວ່າເປັນແນວໃດແທ້ເນາະ ຕາມທີ່ນັກທ່ອງທ່ຽວເວົ້າມານີ້ບໍ່ ແມ່ນແທ້ຫຼືບໍ່ເນາະ? ເຈົ້າຕ້ອງອອກມາຊີ້ແຈງເດີ ຖ້າມັນເປັນເລື່ອງຈິງຫຼືບໍ່ຈິງ ເຈົ້າກໍຕ້ອງອອກມາຊີ້ແຈງ. ສະນັ້ນ ແລະກໍຢາກໃຫ້ເຈົ້າໜ້າທີ່ນະ ເຂົ້າໄປກວດສອບເລີຍເນາະ ເລື່ອງແນວນີ້ນະ ມັນເກີດຂຶ້ນເລື້ອຍໆໄດ໋ຢູ່ປະເທດລາວນະ ຖ້າຍັງປະລະເລີຍໄປນີ້ ໂອ້ຍ ນັກທ່ອງທ່ຽວນີ້ ເຂົາຈະບໍ່ເຊື່ອໝັ້ນໃນແມ່ຄ້າຄົນລາວ ທີ່ມັກສວຍໂອກາດແບບນີ້ນະ ຢູ່ໃນຂອບເຂດບໍລິເວນນະ ບໍລິເວນໜຶ່ງເນາະ ທີ່ມີນັກທ່ອງທ່ຽວເຂົ້າໄປເປັນປະຈຳຫັ້ນນະ. ສະນັ້ນລະຕ້ອງເຂົ້າໄປກວດສອບເລີຍເນາະ ຫຼືວ່າໃຫ້ທາງແມ່ຄ້ານະ ຢູ່ໃນຮ້ານນັ້ນນະ ອອກມາຊີ້ແຈງເລື່ອງນີ້ເລີຍເນາະ. ເຈົ້າຕ້ອງອອກມາຊີ້ແຈງເດ້ ສິນຄ້າເຈົ້າມັນລາຄາເທົ່າໃດເທົ່າໃດ ເຈົ້າຕ້ອງມີເມນູສິນຄ້າເນາະ ລາຄາແຕ່ລະເມນູຫັ້ນນະ ເບຍລັງເທົ່າໃດ ແກັດເທົ່າໃດ ຄືເປັນລາບເປັນຫຍັງນີ້ ເຈົ້າກໍຕ້ອງໃສ່ລາຄາເນາະ ໂຕນີ້ເທົ່ານີ້ ລາຄາເທົ່ານີ້ ເພື່ອຫຍັງ? ເພື່ອຈະບໍ່ໃຫ້ເສຍລູກຄ້າຮ້ານອື່ນເດ້. ສະນັ້ນເຈົ້າເຮັດແບບນີ້ ເຈົ້າບໍ່ໂປ່ງໃສ ຫຼືບໍ່ເປັນຄວາມເປັນທຳໃຫ້ກັບນັກທ່ອງທ່ຽວ ສະແດງວ່າເຈົ້າກໍມີຄວາມຜິດເຕັມໆຕໍ່ໄປ. ສະນັ້ນລະ ກ່ອນເຈົ້າຈະຂາຍສິນຄ້າທຸກຄັ້ງຫັ້ນນະ ຖ້າເຈົ້າບໍ່ມີລາຄາເມນູ ຖ້ານັກທ່ອງທ່ຽວເນາະ ຖາມຢາກກິນອາຫານແບບພິເສດພິເສດຫັ້ນນະ ເຈົ້າຕ້ອງບອກເຂົາວ່າລາຄາໂຕນີ້ນະ ມັນທໍ່ນີ້ທໍ່ນີ້ ແມ່ນບໍ່? ນັກທ່ອງທ່ຽວພໍໃຈເອົາ ຈຶ່ງເອົາມາໃຫ້ເຂົາ. ບໍ່ແມ່ນເຫັນນັກທ່ອງທ່ຽວເຂົາລະ ເຂົາສັ່ງເມນູນັ້ນເມນູນີ້ລະ ເຈົ້າເອົາມາໃຫ້ເຂົາໂລດ. ສະນັ້ນເຈົ້າຕ້ອງບອກລາຄາໃຫ້ເຂົາກ່ອນ ບໍ່ແມ່ນເຈົ້າຊິເອົາມາໃຫ້ເຂົາແລ້ວຈຶ່ງໄລ່ເອົາລາຄາ ແບບນີ້ແຫຼະ ເຂົາເອີ້ນວ່າໂກງແລ້ວ. ເພາະວ່າເຂົາກິນແລ້ວແມ່ນລະ ເຂົາບໍ່ສາມາດສົ່ງຄືນເຈົ້າໄດ້ແລ້ວເນາະ. ແນວວ່າເຈົ້າເວົ້າເກີນກໍຈຳເປັນຕ້ອງໄດ້ຈ່າຍ ແມ່ນບໍ່? ນີ້ ອັນນີ້ລະເອີ້ນວ່າເຈົ້າໂກງແລ້ວ ແມ່ນບໍ່? ສະນັ້ນເຈົ້າຕ້ອງບອກເຂົາກ່ອນລ່ວງໜ້າໂລດ ເມນູພິເສດໂຕນີ້ມັນລາຄາເທົ່ານີ້ 100 ເທົ່ານັ້ນ 100 ແມ່ນບໍ່? ນີ້ ນັກທ່ອງທ່ຽວເອົາບໍ່ ຫຼືບໍ່ເອົາ ແມ່ນບໍ່? ນັກທ່ອງທ່ຽວວ່າເອົາ ໂອເຄ ແມ່ນບໍ່? ເຮົາກໍຕ້ອງຈັດມາໃຫ້ເນາະ ບໍ່ແມ່ນຢູ່ໆລະຈັດມາໃຫ້ໂລດ. ເຫຼົ້າເບຍນີ້ກໍຄືກັນ ບໍ່ແມ່ນວ່ານັກທ່ອງທ່ຽວເຂົ້າໄປແລ້ວດຶງລາກ ລາກ ລາກເອົາມາ ແມ່ນບໍ່? ຈັກລັງ ຈັກລັງເບຍນີ້ກໍກິນໝົດ ແລ້ວມາໄລ່ເອົາເງິນນຳຫຼັງ ໂດຍບໍ່ບອກແຈ້ງລາຄາໃຫ້ນັກທ່ອງທ່ຽວ. ອັນນີ້ນະ ມັນເປັນຄວາມຜິດຂອງເຈົ້າເຕັມໆໂລດນະ. ຖ້າເຂົາວ່າເຈົ້າໂກງມັນກໍຖືກເດ້ ບໍ່ແມ່ນບໍ່ຖືກເດ້ ນີ້ວ່າເຈົ້າບໍ່ໄດ້ບອກລາຄາເຂົາເດ້ ແມ່ນບໍ່? ສະນັ້ນເຈົ້າຕ້ອງແຈ້ງລາຄາ ເພື່ອຫຍັງ? ເພື່ອໃຫ້ມັນເປັນຄວາມໂປ່ງໃສ ເພື່ອມັນເປັນຫຼັກຖານ ແມ່ນບໍ່? ເພື່ອໃຫ້ລູກຄ້າ ຫຼືວ່ານັກທ່ອງທ່ຽວຫັ້ນນະ ພໍໃຈ ຫຼືບໍ່ພໍໃຈ ແມ່ນບໍ່? ມັນຈຶ່ງບໍ່ມີບັນຫາຕາມຫຼັງ. ອັນນີ້ມັນມີບັນຫາແລ້ວ ແມ່ນບໍ່? ເຈົ້າບໍ່ໄດ້ແຈ້ງລາຄາເຂົາ ເຫັນຫຍັງເຂົາສັ່ງຫຍັງແລ້ວເອົາມາ ເອົາມາ ເອົາມາແລ້ວ ແລ້ວເຈົ້າມາຂຽນລາຄາເອົາ ໂດຍບໍ່ໄດ້ແຈ້ງລູກຄ້າວ່າ ໂຕນີ້ລາຄາເທົ່ານີ້ ເທົ່ານີ້. ເຈົ້າເວົ້າເອົາໂດຍປາກໂລດ ເຈົ້າຈະໄດ້ເທົ່າໃດເຈົ້າຂຽນເອົາໂລດ. ນີ້ແຫຼະເຂົາເອີ້ນວ່າ ມັນບໍ່ມີຄວາມເປັນທຳ ເອີ້ນວ່າເຂົາໂກງ ໂກງລູກຄ້ານີ້. ກໍຂໍຝາກເຕືອນເນາະ ທາງແມ່ຄ້າ ຫຼືວ່ານັກທ່ອງທ່ຽວຫັ້ນນະ ທີ່ຈະໄປກິນອາຫານຕາມຮ້ານຫັ້ນນະ ຕ້ອງຖາມລາຄາກ່ອນ ກ່ອນຈະໄດ້ຫຍັງກິນມາກິນ ຕ້ອງຖາມກ່ອນເນາະ. ບໍ່ແມ່ນວ່າເອົາເຂົ້າໄປແລ້ວເຮົາໄປຈັບກິນ ຈັບກິນໂລດ ບໍ່ຖາມລາຄາ. ອັນນີ້ກໍບໍ່ໄດ້ເຂົ້າຂ້າງທາງໃດເດ້ເນາະ ມັນມີຄວາມຜິດທັງສອງຂ້າງເດ້. ຂ້າງນັ້ນກໍບໍ່ໄປແຈ້ງ ຂ້າງນີ້ກໍບໍ່ຮູ້ຫຍັງ ເອົາມາກິນໂລດ ແມ່ນບໍ່? ອັນນີ້ມັນກະເອົາຝ່າຍຜິດໃດ ມັນກໍບໍ່ຢາກໄດ້ປານໃດເນາະ. ແຕ່ວ່າຖ້າຊິເອົາແທ້ໆ ກໍເຮົາກໍຕາມລາຄາເໝາະສົມ ມັນກໍຕາມຮ້ານທົ່ວໄປເຂົາຂາຍເທົ່ານີ້ເທົ່ານີ້ ເຮົາກໍສາມາດລະບຸໄດ້ແລ້ວ ແມ່ນບໍ່? ຖ້າມັນເກີນຈິງ ເກີນໄປຫຼາຍ ກໍຖືກແລ້ວ ແມ່ຄ້ານີ້ໂກງ ແມ່ນບໍ່? ກໍຂໍຝາກເຕືອນສ່ຳນີ້ກ່ອນເນາະ.